ສິ່ງທີ່ອອກຕົນຍາດໂຍມພາກັນໄດ້ສົ່ງມາ ກະວັນທີ 29 ຄືເດືອນມິຖຸນາຍົນນີ້ ອາດຕະມາພາບກໍຊິໄດ້ເດີນທາງໄປບໍລິຈາກຢູ່ທີ່ປະເທດລາວ ຢູ່ຝັ່ງລາວ ຊຶ່ງພໍ່ແມ່ຄູບາອາຈານເພິ່ນກໍຊິໄດ້ມາຮັບຢູ່ທີ່ຝັ່ງລາວ ກໍຄືດ່ານປາກຊັນ. ເຮົາກໍຊິໄດ້ເອົາໄປແຈກ ໄດ້ຍິນພໍ່ແມ່ຄູບາອາຈານວ່າຊິຊວນໄປແຈກເມືອງໄຊຈຳພອນວ່າຊັ້ນວ່າ ຫຼືຫາກອອກຕົນຍາດໂຍມທາງຝັ່ງລາວໄດ້ເຫັນຄລິບນີ້ ຫຼືຢາກໄດ້ວ່າ ຢາກໄດ້ເອົາໄປແຈກຢູ່ໃສ ຈັ່ງຊີ້ກໍສາມາດຄອມເມັນບອກມາໄດ້ ອອກຕົນຍາດໂຍມ ເພາະວ່າວັນທີ 29 ນີ້ຊິເດີນທາງໄປ ແລ້ວກະສຳລັບອອກຕົນຍາດໂຍມຢາກສົ່ງສິ່ງຂອງມາແຈກ ມາຮ່ວມບຸນນຳ ກໍສາມາດຮຽນເຊີນຈະເລີນພອນໄດ້ ກໍຄືສົ່ງມາກໍຄືບໍ່ເກີນວັນທີ 28 ກໍຄືໃຫ້ຮອດນີ້ກໍຄືວັນທີ 28. ບັດນີ້ເພາະວ່າອາດຕະມາພາບນີ້ກໍຄືຊິເດີນທາງວັນທີ 29 ກໍຄືຄັນເກີນວັນທີ 29 ໄປແລ້ວກໍຄືຊິບໍ່ຮັບສິ່ງຂອງທັງຫຼາຍເຫຼົ່ານີ້ຫັ້ນນະ ກໍຄືຄັນສົ່ງມາກໍຊິໄດ້ເອົາໄປພ້ອມກັນເທື່ອດຽວເລີຍ ກ່ອນເຂົ້າພັນສາ ຈຶ່ງບອກບຸນອອກຕົນຍາດໂຍມ ມາຮ່ວມບຸນຮ່ວມກຸສົນນີ້ນຳກັນກໍໄດ້ ເສື້ອຜ້າໜ້າແພ ສິ່ງຂອງຕ່າງໆ ສິ່ງຂອງອຸປະໂພກບໍລິໂພກ ຫຼືສິ່ງຂອງທີ່ມີຄ່າ ລ້ວນແລ້ວກະໃຫ້ອອກຕົນຍາດໂຍມນີ້ມາຮ່ວມບຸນນຳກັນ. ສິ່ງໃດທີ່ມັນເປັນປະໂຫຍດ ຖືວ່າໃຊ້ໄດ້ແລ້ວກະ ຫຼືອອກຕົນຍາດໂຍມບໍ່ໄດ້ໃຊ້ ກໍສາມາດນຳມາບໍລິຈາກໄດ້ ໃຫ້ແກ່ຄົນທຸກ ຄົນຍາກ ຄົນຍາກໄຮ້. ຈຶ່ງຝາກບອກບຸນແກ່ອອກຕົນຍາດໂຍມນີ້ໄປນຳກັນເດີ. ຝາກກົດໄລ ກົດແຊ ບອກບຸນຕໍ່ໆກັນໄປ. ຂໍຈະເລີນພອນ.